ရာယုဒုတိယဥစ္စာအနန္တမေကာယပညာပဋိဌာနစီပင်တရားရဲ့အဖွဲ့ဒီမှာအမှန်တကယ်ရမှုဤဆက်စွာရာသာမှုလိုအပ်နေတာကိုတွေးရကြောင်းသက်ဆိုင်ရာဒိဋ္ဌဆိုရတဲ့ပုံပညာအားစစ်စစ်ကြပ်ဆောင်ရွက်သွားရင်ဘာဘူးလူမှာဖြစ်ပါဘူး။ရာယုဒိဋ္ဌနာနေဖြစ်လေရမှုရာကားချက်များကိုအမှန်တကယ်ရရှိဆောင်ရွက်နိုင်မှုမရှိကြဘူး။တွေးရတော့ကြောင့် ဝင်ကြီးမှအရင်းနဲ့သာဆောင်ရွက်ဖို့တိုက်တွန်းလိုပါခဲ့။ဝင်လုံးမီနေဖြစ်တဲ့ပြည်သူ့ဥထုပ်ဤထာကဝန်ထမ်းအင်ယာရှင်တို့အစာဦးဒုံလုံးအလို့ယုံတလုံးဘူတော်တလုံးချောက်ကားတဲ့တန်ဆင်ကံလုံးလို့ဖြတ်သိပြီးစေတင်စီရောင်းရမှာကြက်၄၅တသမ၈၅၆၅ကာရှိပြီ။ကာလတံဘူးထက်လွန်သွားနေပါတာကို တွေ့ရပါတယ်။ပြည်내ဆိုရယုံကြည်ခွင့်ပြုမိတဲ့ကြက်တံသုံးရက်တက္ကမသုံးရက်၅ရှိပူသုံးကားကကိုတွေ့ရတော့ကြောင့်အစိုးပါယုံကြည်ကြီးကျက်သူရရှိနေငွေထုတ်သူရရှိများကိုထိရောက်စွာရည်ရွယ်ဆောင်ရွက်သွားဖို့လိုမှာဖြစ်ပါတယ်။ပြည်내ဆိုရယုံတွတ်တော်ယုံနဲ့ဘာမှပေါင်းရင်ကျင်းရင်ဌာနများပါတယ်ဖြစ်ဆက်ဖြစ်မှုခံပြီး ကိုရှာယံမူမီတန်တဲ့အနန္တကကိုတွေ့ရတော့ကြောင့်နောက်တော်ရင်အလားတူဖြစ်ရမျိုးဖြစ်ရအောင်အထူးအလေးနဲ့သာဆောင်ရွက်ကြဖို့လိုပြီးဖြစ်ပါတယ်။ဗန္ဒရိနှင့်ကျော်လုံးသုံးစိတ်များနှင့်ပတ်သက်၍လည်းထုတ်ယူထားသည့်ဉာဏ်ချက်များနှင့်အနိဒာအနန္တထုတ်ယူသုံးစွဲကြဖို့ထောက်ပြလိုပါတယ်။ထူးခြားချက်အနေဖြင့်တန်လန်သုံးစိတ်အထူးသဖြင့်လက်သာမူမှာကိုရှာမူများကို ဒီအတ္တမှာငွေလုံးအတုံးစိတ်ဖြင့်ပြန်လဲပွဲဝေချတာခြင်းသည်လာဇာစိတ်များကိုတွဲကြောင်းပုံစွဲခြင်းမပြုတ်ဘူးသောငြိမ်းချမ်းချက်ကိုလက်လုံးချချိုးပေါက်တာဖြစ်သလိုနိုင်ငံတော်၏ရကျက်လူမျိုးကိုလည်းစိုးပွားစွာသည့်အချက်ဖြစ်ပါတယ်။ရဟုန်နှင့်အတုံးစိတ်အချိုးလုံးသောပါချမ်းနှင့်ပါချမ်းပြီသောကြောင့်အတုံးစိတ်များ စစ်စစ်သုံးစင်းရံဒုဗာမီဒုဗာမီထူးခြားသောစစ်စစ်တို့ရှိသည့်များပင်လည်းပြည်내ဆိုရအဖွဲ့နေဖြင့်အတုံးစိတ်တရက်ကိုနှစ်ကြိမ်တိုင်တိုင်ထုတ်ယူထားခြင်းတွေ့ရပြီးပြန်သိရန်ကြက်တန်း၈တက်တမ၃ညမှာကြံရှိနေသေးတဲ့အပေါ်အမြန်ဆုံးဖြည့်ရှင်းဆောင်ရွက်သွားရန်လိုမှာဖြစ်ပါတယ်။ပြည်내ဆိုရလက်မုံငွေဖြင့်လိုက်တော်မျိုးတွင်လုပ်ငန်း၈ခုတွင်လည်း တစ်ချောက်တန်းကိုချောက်နှစ်တန်းကိုထုတ်ကိုထုတ်ငွေဖြစ်ပေါ်နေတာကိုတွေ့ရပါတယ်။ဒါတွေအပေါ်မှာဒေသဆိုရအဖွဲ့နေဖြင့်အလေးသားဆောင်ရွက်မှုနဲ့တည်ရနဲ့ထုတ်ပေးနေသည့်သက်ဆိုင်ရာတာဝန်ရှိသူတွေကိုဝန်ထမ်းစီစဉ်စီကံဗန္ဓာရေးလုံလုံးလုံလုံတွေအရေးယူဆောင်ရွက်တင်ကြောင်းထောက်ပြလိုပါတယ်။ပြည်내ဆိုရအဖွဲ့၏မတော်ရင်၄စီအား ဆက်လက်ပြီးထုတ်ယူနေခြင်းအပေါ်တာဝန်ရှိသူများအားစီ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 တို့စီထုတ်တာပါဆုံးပါဘုရားမြတ်ကြီးမြတ်ကြီးထုတ်ယူတည်ခြင်းကတာဝန်ရှိသူများစစ်စေးပြန်လည်ပေးသိရန်အကြံပြုပါသည်စီထုတ်ယူသုံးဆရာတွင်အကြောင်းအရာများကြောင့်ပြည်စုံသောဖွဲ့ရရန်လူသည်ဖြင့်လက်ခံရရှိထုတ်ပေးပြသမျှစနစ်တကျပြုလုပ်ကားမှု လိုပါတယ်။ပြည်내ပြည်အုပ်၏ငွေလုံးတုံးမှအိဒါခြံစည်းရုံးနှင့်အိဒါပြုပြင်ခြင်းများပြန်လည်တွင်တီကောပြုမိတဲ့ပို့ထုတ်ကားတာကိုတွေ့ရကြောင်းရေးယူဆောင်ရွက်သွားမှုလိုမှာဖြစ်ပါတယ်။ထို့ပြင်ပို့ထုတ်ငွေတက်တမခွန်ရှိဆောင်တန်းကိုလည်းအမြန်ပေးသွင်းပြီးသက်ဆိုင်ရာတာဝန်ရှိသူများအားထိရောက်စွာရေးယူသင့်ပါတယ်။တာယိုဇိုဇက်တို့ ကိုယ်တော်မတော်ရင်နှစ်စီးစီကံံလေးရနှစ်ဆယ်ပြည်ပြန်လည်ပြီးသွင်းရန်လူမှာဖြစ်သလိုဒီလေကားများအတွက်လက်စီထုတ်ယူခြင်းမျိုးနောက်တော့အဖြစ်အောင်စင့်စင့်ကြီးကြပ်တင်ပါတယ်။ပြည်내ဆိုင်ကောင်းနှင့်ရေတုံးချစီမံခန့်ခွဲမှုအနေဖြင့်ဝေတောင်းဆဲလာပြည်ပြင်းလုပ်ငန်းများဆောင်ရွက်ရခြင်းပုံကြတားသောမတ်ချက်များနှင့်အညီရည်ရွယ်ချက်တောက်အောင် တော်ဝင်မှုတာဝန်ခံမှုဖြင့်လက်ပစီရန်ဆောင်ရွက်မှုလိုပါလေ။ဒ
ကျက်ကောက်ခံရင်းများနှင့်ပတ်သက်၍လည်းအမှန်တကယ်ကောက်ခံရရှိမှုများစနစ်ကြပေးသိနိုင်ရဲ့အတွက်တက်ဆိုင်ရာဝင်ကြီးမှအောက်ခြေကြီးဝင်းစင်းစစ်စစ်ကွားမှုလိုပါဖြစ်ပါလေ။ဌာနဆိုင်ရာရေကွန်းကျွေးချယ်များနှင့်ပတ်သက်၍လည်းအများဆုံးဖြစ်ရှင်ဆောင်ရွက်သွားမှုလိုပါဖြစ်ပါလေ။မွေးမြူရေးနှင့်ကုသရေးကိစ္စများ၌လက်ဆောင်မှုများပင်များတွင်လည်း အောင်မြင်မှုရှိပဲနိုင်ငံတော်ဘတ်ဂျက်ပုံကြမ်းမှုများပြီးအစိုးရနှင့်ပြည်သူများအတွက်အကျိုးမရှိသဖြင့်တက်ဆိုင်ရာဝန်ကြီးမှစီစစ်ဆောင်ရွက်သင့်ပါလေ။အခွန်များကောက်ခံကြီးအခွန်များကောက်ခံကြီးကြပ်ရာတွင်ကြီးကြပ်အရေးရာပမာဏများကိုလာပမာဏများကိုလာသောရမွေများပြောင်းနေပြီပြောင်းနေခြင်းများကိုဖြေရှားသင့်ပါလေ။ပြည်တော်စုဘတ်ဂျက်ပါဌာနများသည် ပြည်တော်စုဘတ်ဂျက်ခွတ်သုံးချက်များအပေါ်တေချာစီစစ်စက်မှတ်ရေးရလိုအပ်မှာဖြစ်ပါတယ်။ကြားပြည်နယ်စီမံရေးဦးစီးဌာနအနေဖြင့်လည်းဘတ်ဂျက်ပိုင်းစွမ်းကျင်သူများလိုအပ်နေတာကိုတွေးရပြီးစီရင်ပိုင်းမနိုင်မနိုင်နေမှုများကိုဖြည့်ဆည်းဆောင်ရွက်သင့်ပါတယ်။ပြည်တွင်းအပေါ်ဦးစီးဌာနအနေဖြင့်လည်းအစိုးရ၏တည်ဆောက်ရေးလုပ်ငန်းများပြီကလုံငန်းခွန်ဘာရက်ကန်လုံးပေါ်သာရာသားချက်ပြည်ပြည်ရေး မိကိုနေကြပြီဒေသတွင်လုပ်ငန်းရှင်50%ကြီးအကုန်ကြီးချက်မှုကိလွန်နေတဲ့ဖြင့်များကိုဖြည့်ရှင်းဆောင်ရွက်သင့်ပါသည်။နေသက်ဒေသနှင့်တိုင်းရင်းသားလူမျိုးကွန်ပျူတာရေးဦးစီးဌာနအနေဖြင့်လည်းဘတ်ဂျက်များကိုပြည်တော်စုနှင့်ပြည်နယ်နှစ်ဖက်ခွာကားရလိုမှုဖြစ်တာတောင်းရန်တုံးဆွေးနေတာကိုစစ်ဆေးတွေ့ရသလိုတကယ်အနှံ့ရမည်ရန်ကုန်မြို့များကိုလည်းအနှံ့ကြီးမပြုတ်ပဲအကြိမ်ကြိမ်ခုန်ပြု ไม่ต้องไม่ต้องจุดต้องการยังคงมีช่วยเชื่อเสียดายผู้มีชีวิตต้องเสนอเงินพอที่เอาจากที่ดีดีกูรู้อะไรปีนี้สิบเอ็ดตายายอพยพปีนี้สิบเอ็ดตายายอพยพอันนี้เพื่อเด็กอควรยังเวียนอาเจ้ากับการจีนมีชีวิตพอแต่ในสิ่งสิ่งต่างๆตัดทุกอย่างจะชินดีดอสุยาพวย အာတာပြည်နယ်ယုံနတ္တလယုံစေယုံပညာရေးယုံနှင့်ရာသုံးရာသုံးငွေစင်းဦးတည်ထန်သာဤစင်းတစ်ချက်ဒီစင်းစစ်ရွေးရှိချက်များကိုလည်းတွတ်တော်သူအမြန်သူစင်ကန်သာပြည်တင်းရန်တိုက်တွန်းလိုပါတယ်။တွတ်တော်စည်းဝေးပြပချင်းတွင်ပြပါကစစ်စစ်လေးလာချင်းချက်ဝန်ပြစစ်စစ်ပြရှိချက်အားတွတ်တော်သူချိန်နှင့်အရင်းကြီးတင်ပြကတွတ်တော်သူတိုက်တွန်းလိုပါတယ်။ ဒီကုန်းကျပ်နေပြီးသုံးသက်တရားကတော့ဒေသဆိုရဘွဲ့ဝင်များအနေဖြင့်မိမိတို့တာဝန်ယူထားတဲ့လက်အောက်ခံဌာနတွေရဲ့ရဝေသုံးငွေစင်းများကိုသိရှိလေ့လာသားမှုလိုပါဖြစ်ပါတယ်။အကွန်ကောက်ခံရရှိတဲ့ရရှိမှုနဲ့ရဝေများရွာသေးခြင်းအပေါ်အောက်ခြေကြီးကွင်းစင်းစစ်စစ်ဆောင်ရွက်မှုလိုပါတယ်။အထူးသဖြင့်ထွေအုပ်ကဲ့သို့ဆိုရနှင့် ပြည်အုပ်နဲ့ဆက်စလုံးဟာအသုံးစိတ်များထုတ်ယူနေခြင်းများအပေါ်ထိရောက်စွာစစ်စစ်ဖော်ထုတ်ရေးယူဖို့လိုမှာဖြစ်ပါတယ်။ဘတ်ဂျက်သုံးဆမှုတွင်လည်းခွင့်ပြုချက်ကြော်လွန်သုံးဆမှုများအလေအွဲ့ဖြစ်စေသောသုံးဆမှုများအတွက်စင့်စစ်တာဝန်ရှိသောသူများကိုရေးယူပြည်ပြည်ဆောင်ရွက်ဖို့တိုက်တွန်းရင်းဒီကုန်းဆုံးပါတယ်။အားလုံးကြည့်ကြပါ ဆရာပြည်ပြည်ရဲ့စစ်စစ်ချုပ်၏အစီအကံကိုဆွေးနွေးရမှာလူဆုံရွနဲ့မက်သနာနဲ့မှတ်တယ်မှာဦးတည်ရအဖြစ်ပေါ်တယ်။ဒီစားတဲ့ဒီမဲ့လွတ်တော်ဌာနတွင်ပြုလုပ်ပေးစေတဲ့အားလုံးမိမာပါမိမာပါလို့ဆက်သွားပါတယ်။ကျွန်တော်တို့ဆွေးနွေးတဲ့မက်သနာနဲ့မှတ်တည်ပေးရဖြစ်ပါတယ်။ စီရင်စစ်ချုပ်စီရင်ခံစာနှင့်ပတ်သက်ပြီးမှာပရမအောက်စွာဘုရားပြည်နယ်စီချုပ်ကိုကျေးဇူးတင်ရှိပါကြောင်းပြောကြားလိုပါတယ်။ယခင်တော့ကစီရင်စစ်ချုပ်စီရင်ခံစာကိုဦးကြီးချုပ်ဦးပဲတင်ပြရပြီးဒီနေ့အစိုးရအဖွဲ့မှ
땡 비싸운 과라 치바리 비다수시 시첩 베고 비신 치고 빵마는 생아 가지야다 디네 루저로 디디알라야 치바리 다하 아나신 스니마 디모크리스 스니도 우평양이 라이파 양내야미 치트리다 치바리 디니야마 비야피네 바랑구이 아야 떠사야 우리야스미 우지트나 베트 다우 시라하 우지첩다 치바리 우리야 아나 아니 카타야라 치라죠. 내가 우지 타나비에 우리 시가 추파무리 뜻 우지 척과 따우카 야마 피다고 드리뷰시로 말해. 아쿠 야무냐 뜻에 야시에 뜻 피피시시 사유에 짜부 로마 피바래. 페드레스니마 제타 뜻이야 우바이 야무네 야디보 치 조사 사유에 올로마 피바래. 따우시에 무에 따우스에 야마래 피두루 뜻 마치게도 아도 도시에냐 치고네 제레디다 부추 부테이 쪽 우사비 도규자고 다이조노바레 투치 소야 패 소야 패 패네 투트리 어초이 우시트나 아니네 도시에냐 소야 패네 투트리 어초이 우시트나 나패과 통니치라 친드리하 기네 소야 패위위 니치 아노비 쉐샤 강레도 티마레 진에 소야 회 영내지 맞제 그 그규모의 책 잡다 동야 점마 동야 나시 전 도서에 침마 비야 비네 바람이 야 도사야 우리 칸티 봉마 도 가지바 지야티네 도도드윈 포뻬 야차도 야미냐네 디타수마 첩바무이 제 제유 야무이 로지 야차지 책 보모 야시비 제로코모 야시타로 무이냐치 선뢰 타디 롱아 도시에 냐죠 지야니 네 레로드 포뻬크위 뷰타도 도무이냐체 포모 도스웨 야도바가 디네 소야 쾌가 시시 떵따지 디네 루저이 디뷰체치 퀴뷰 마이디고 추포치치 비 디디츠사 예유 사유에 띠마레 디네 소야 쾌니 치레 미미로 데오파 차나 쾌시 위에 바라 예사야 기사비고 퇴퇴우위 릴라자보네 아투어디 타자마 사유에포 다이중교자로바레 사주의 모임위에니 세자우지트나니피 아우치위 나이나로 바라무위피 레세가 모임위에 덩하냐 네 빠뜨리 제시 서쇼무냐고 아체아우 아피아나 스세위 사유에띠자오 아자뷰아와레 아로지시티마레 선생님, 불수 이름에 매장에 만에마 국무원도아 대고바네. 리사와도 뚜렁을 사진이와 비내비로 우세냐 마사야 지게냐 그자라도 애대용냐 하루 장안장안들이로 전원 수동이바네. 저는 남의 가로 김원종 TV 불수 이름에 매장에 만에마 비내비로 우세냐 오브라지키나 저는 오늘의 대학위에 지지적 ESC 가산에 합격이 내게 ဒီနေ့အကြံပြုပါမယ်။ပထမအချက်အနေနဲ့ကရပြည်နယ်ဘတ်ဂျက်ပါဌာန26%အတောဈေးမှာစက်တန်းပေါင်း9,900ကျပ်ရှိတဲ့ချက်ဖြစ်တည်ွယ်အလုံးငင်းဘတ်ဂျက်အရ9,500ရှိပါတယ်။ဘာဖြစ်လဲဆိုတော့ဒီထောင်စုဘတ်ဂျက်ပါဌာန26%ချောက်ဆယ်ကျော်ရှိပြီးစုစုပေါင်းအတောဈေးနဲ့ဒီနယ်ဘတ်ဂျက်ပါဌာန26%အတောဈေးမှာတိတ်မကွာ တော်ပြရတော့ကြောင်းဒီနေ့ပါချက်ပါဌာနတရားအတုံးစီပြီးအလုံးများနေတာကိုပြရပါမယ်ချက်နေနေတဲ့ဒီနေ့စိုက်ပြီးငွေမြေကြီးစေကြောင်းကြီးဌာနအောက်ရှိဒီနေ့စေကြောင်းကြီးရေအတုံးချမ်းစီမံခန့်ခွဲရေးဦးစီးချက်လာပြီးငွေတော်ရေးတော်မှာတရှင်တရားလက်ပါစီရဲ့အတွက်ဆောင်ရွက်ရှိတော်မှာဖြစ်ပါတယ်ငွေတော်စေတောက်လျှောက် တရှင်တရားလက်ပါစီရဲ့အတွက်ဇာတန်ပေါင်း96တုံးပြတာခရစ်ရဲ့မြန်မာကနုတ်တန်းကိုဖွေရအလောက်ပန်းပြဆိုင်ဦးချင်းဝင်ရှင်သာမှုရှိသည့်ရှိခုအကွက်တော်တော်တမန်ဆင်ချေသောဣရိယာတဲ့နဲ့တော်နဲ့ထောက်တရားမဆက်ဦးစုပြပေးတွင်မြေပညာပေးခြင်းရှင်သာသောမြေဣရိယာတွင်ဒေသပြည်များပြင်အချောက်ပေါင်းမြေများ Pamięci Izabeli Patrywi. Czaka Kąsłe Tato, Jabą Jaja,
tau di mu tau kamu siyan luba bu shina ang miao ya lo buka desa ya thana tang ti di ya bong ni thama tang ka chi myo ma lo bu jano ni ne lo do okara ji ya tin da lu ba de set le bi di ne mu mi yi bu dai ji thana yi mu mi yi song song mu nya ni pat de yi sui ni pa ma chi ba de u za ge kao yi ta tha bu 2016年嘛，母语班是那批，只有国内个嘛，像这批，当时这些东西，那他们在国内，那样的高难，讲视频的不得力，在沙洋东西的那一，即将男女，帮上云南市市技术团队，是因这样没有回来，把后面奥迪一样，他们是这批，阿皮下边，所有的家，他们过来，母语班是那样。 每天第一个早，第二次去打七八的，三小时你先干呀，第一班能去的多，但是呀，没有时间，个第一个不就得的，三小时早上呀，少个呀，大家比如话的，三个过马拉，先生，先不调皮，阿妈，阿妈家，有事那叫大家比如话的，再来第，再注意不是在那，外面，小便。 说明出伊呢，他那块蒲松肉呢，我是吃的不太贵，高皮，低价，再比如三元嘛，高皮比三元贵，也比起码打三元价吧嘞。再比如继续提炼一下嘛，他那也打五七八嘞。木那个十年，二十年之间，时间稍微差些牛，后背，一根，一边来木西脚，或者脚边切的大，提脚就行了嘞。 到云母到康平，上月不如讲，他不来吧嘞？八节不要到，人家在等后边，就是去做昂，上月不如吧嘞？都你这里没得来呗？八节呀，记得，记得路，那边三一路，记得，记得，待待一分路，听明白嘞？你个讲，俺那天正好在北京那个咯，三月五日，我们年里三月五日那天。 也苦路，给啥样男女不待遇？而且去卫生上个月，南安路把那边李林木屋里市民性格，人家吃面，吃这么少个皮，那古地老多，那古地亲，太多多，亲密多，有张阿家对应，你不就完了？阿龙个记住就完了。这里。 今年三十九岁，新疆大哥兄弟啊，发到我们那边，没在那边买的嘛，我也来是要给搞完的。你大哥，你老不大，今年多少？今年不是那年，这家他们在那边，他们在那边，我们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 那
ဒီကနေ့ကျွန်တော်တို့ဒီနေ့ဆွေးနွေးလို့ရပါတော့မှတ်စဉ်26မှာပါတဲ့ဆယ်မျိုးနဲ့ခြေသုံးဆောင်မှုဒီမှာခန့်ခွဲရေးထံမှာဘဝကိုမြို့နယ်ဆိုရင်ဒါရေခွန်ပြီးတာ၊ဆင်းပေါ်ဟောင်းနှစ်တက်မှာဖြစ်တော်နေလို့ဒါပြန်ပြီးသိသိကြတာဆိုတော့ဒီသားတို့ကြောပြရပါတယ်ဒါကလည်းကျွန်တော်တို့ဒီနေ့ချိန်ကမှလာနေဒါကိုပြန်သိဖို့
ဒီနေ့ဥရီချုပ်များရဲ့လုပ်ငန်းညနေအစီအစဉ်ဆက်တဲ့ရက်ရှိလာ2019ခုနှစ်တက်ရောက်ခဲ့ပါတယ်။အပြင်တိုင်းဒေသကြီးဒီနေ့ဥရီချုပ်များရဲ့လုပ်ငန်းညနေအစီအစဉ်ဆက်တဲ့ရက်ရှိလာ2019ခုနှစ်တက်ရောက်ခဲ့ပါတယ်။လုပ်ငန်းညနေအစီအစဉ်ဝယ်အတွေ့အကြုံနဲ့လမ်းညွှန်ချက်များကိုလည်းထပ်ဆင့်ဆင်းရဲခြင်းနဲ့ပတ်သက်ပြီးဗီဆောင်စုရှင်းလင်းချက်ရုံးမှာတက်ရောက်ခဲ့တဲ့လုပ်
ท่านเช่นเช่นเรื่องแค่บาดเจ็บเดินยากเข็นอุ้ยยูมีอาบุซีซีเช่นในฟัดเดียบีแค่อุ้ยยูมีอุ้ยช่วยยูมาแค่อุ้ยช่วยยูมีแค่อุ้ยยูมีอาบุยูซีซีเช่นซีมันเช่นนี้แล้วก็แค่อุ้ยยูมีเนื้อเส้นคนนี้ชอบละเนื้อท้องเส้นคนนี้ดีมาซีซีบีวอร์แค่แค่อุ้ยยูมีโอ้ยคนนั้นละเนื้อท้องเส้นคนนี้ดีมาซีซีแค่ต้องทำ มูไลบาสมัยเช่นโรงงานเนี่ยในปัตตานียาสูบมียาบุยาสูบสูบเช่นมันเปลี่ยนบีผู้เรียนจำเป็นเช่นในปัตตานียาสูบมียาบุไม่ใช่เป็นแม่เลยเขียนอยู่ในอุลยมยามาผู้เรียนจำเป็นบ่าวมีอันเสียชีวิตชีวิตไปเลยยาสูบมียาเป็นเช่นในปัตตานียาสูบมียาบุยาสูบมียาเป็นเช่นในสักคน ทำเนี่ยแค่จะเอาเดินจากสังกัดเลยยาสูบมียาเดียวเสียสูบเช่นในปัตตานีในท้องสักคนในท้องสักชิบ้านนายเนี่ยตัวเองเขียนในยุ่งในอุลยมยามายาเสียสูบเก็บบุบบ่าวเดียสิเสนมุชิกันเลยยาสูบมียาได้บาสังเกตเช่นในปัตตานีเขียนในยุ่งในอุลยมายังเขียนได้เจนเดียมุได้ขันเดียสิเสนมุเนี่ยที่เดียเดียสองสักชั่วโมงเนี่ยได้เจนเดีย แต่เส้นชาบูชีดองเดียวกันเลยยาสูบมียาโยกเดินเชิงบุยูในอุลยมยามาเนื้อเส้นชิบุสองแยกขยายองเดียวกันเลยยาสูบมือยูความมือยามาได้ป่าสองแยกเชิงบุเล็กแดงขนมบุเล็กขามบุเนื้อเส้นขนมบุพิจามบุเนื้อเส้นเลี้ยงบุเนี่ยได้เจนงามบุชีกันไปเลย ยาสูบเป็นเส้นมุมยาบุได้ป่าสองแยกมาได้เจนกลุ่มสีเขียวไปมุ่ยเสวามุขินเนี่ยปัตตานีเขียนอยู่ในอุลยมยามาเด็กเขียนได้เจนเนื้อเส้นมุ่ยได้ขันทศนามุ่ยที่เจ้าทศนามุ่ยเนี่ยได้เจนเนื้อเส้นมุ่ยชีดองเดียวกันเลยเลี้ยงเงี้ยมุขินเนี่ยได้ป่าสองแยกมุ่ยเช่นในปัตตานีได้เจนดงมุ่ยได้ขันยาชิมุ่ยสัตตมุ่ยพิจามุ่ยสัตตมุ่ยได้เจนนมุ่ยชีดองเดียวกันเลย โอเคดีนะทีนี้สุยาเพย์สิวิญญาเตยอพินในปัตตานีเตยจายามสุยทีนี้อุเรชุนีเนี่ยทีนี้สุยาเพย์ปัสสิงโพรุนีได้มาจิมบาร์เตสิมังคังไฟเอกอบีสิวิโกเตยอเปตุอาชาโรสิวิญญาโหเนเตยอเปตุทีนี้ลุดออกมาจิมบาร์เตสิวิญญาโหเนอาศัยขันเดกการะเป็นเช่าเป็นเตยอเปตุเตยอเปตุยาอุเรสุโมยเอกิสัมมาปาวินสัมยานุเนปัตตานี เดี๋ยวเรื่องสมุยกิสมาปาวินคุณีสมัยเดียเด็กเกิดจากผู้ช่วยมุ่งยาวุแล้วก็เรื่องลงงามปูมูที่ชินในโบสถ์ผู้เรียนชิมยามาบริการยูเมียมาเพื่อเส้นข้อเบี้ยวช่วยมือเคลื่อนย่าเรื่องสมุยฐานะเนี่ยพยายามจะทำสัญญาลงงามยาของสัญญาเย็บไปเป็นเดียดออกมาเมื่อเสร็จตัวเนี่ยมาละเมื่อท้องสักตัวเยอะเสียบ้างไม่สามารถสร้างงานยืนยันเมื่อท้องสักคนยา เกียบินเนี่ยเกียบเรื่องสมุยฐานะเนี่ยเกียบเนี่ยทำมุสัยลงมาเนี่ยป้องสันนิยามเย็บไปด้วยโบ้เพื่อสิเข็ดเลยโยงข้างบูเกียบินเนี่ยเรื่องช่วยโยงมาเพื่อเด็กเข็ดเลยเกียบวีเกียบินเนี่ยเดียบุเรื่องสมุยฐานะเนี่ยเดียบเนี่ยทำมุสัยลงมาเนี่ยป้องสันนิยามเย็บไปด้วยนั่นสิบประมาณสิบกูตลาดจะเจริญโลกเข็ดเลยถ้าเป็นไอ้โบ อาศัยเวโบเลสเจียงเก็บมาอยู่ด้วยเกียบินเนี่ยเดียวเรื่องสมุยฐานะเนี่ยเดียวเนี่ยเราไม่ใช่ลงงานยาป้องสันนิยามเย็บไปเลยลงหาตาวันเนี่ยลบไปเป็นอยู่อันนี้ปีดูที่ชินนาเดซีด้วยนั่นเชื่อเชื่อกูรันนั่นท้องสักตัวเนี่ยนี่มาไว้ก็มีโอเคมาพอเดี๋ยวมาอันนี้ไปสัญญาไปสิเนี่ยมีดียาเนี่ยดูเช่นเนี่ยเดียวจะเข้าใจเด็ดจ้า เดี๋ยวเรื่องสมุยฐานะเนี่ยเดี๋ยวเนี่ยเราไม่ใช่ลงงานเนี่ยป้องสันนิยามเย็บไปเนบีโดมาจิมบาบิโลเคเดตั้งแต่ได้ดีที่เนี่ยดีมาชีเดอพักไปเนี่ยตั้งแต่เจียมเนี่ยลงงานสิวเอโกเนอพักก้องสองเนี่ยพักวิตุตุมาเดี๋ยวเข้าใจเดี๋ยวเรื่องสมุยฐานะเนี่ยเดี๋ยวเนี่ยเราไม่ใช่ลงงานเนี่ยป้องสันนิยามเย็บไปเนบีโดเนตั้งแต่ได้ดีที่เนี่ยดีมาชีเด คุณเนี่ยตรงนั้นในฟังเสียงเนี่ยเนี่ยช
ရှိရဲ့၃လ၂၀၁၁ရဲ့နေ့ဒီ MICC ဥမာမြေပြော်မှာတက်ရောက်ခဲ့ကြောင်းပြကြပါမယ်။တရားမင်းရဲ့တရားဥပဒေစိုးရိမ်ဌာနနဲ့တရားမြတ်ရုပ်ဆရာလုပ်ငန်းများပေါင်းစပ်နေနိုင်ရေးခွဲခွဲလို့ပေါင်းစပ်နေနိုင်ပေးရန်အတွက်ပေးဖို့တဲ့စာရေးဆောင်ကိုလည်းပေါင်းစပ်နေနိုင်ဆောင်ရွက်ပေးနိုင်ခဲ့ပြီကြောင်းပြကြပါမယ်။ ကျားပြည်နယ်ဥပဒေချုပ်ရုံးနေနဲ့ဥပဒေကျမ်းများစစ်စစ်ရှင်းတဲ့ပတ်သက်ပြီးတင်ပြရမယ်ဆိုရင်ကျားပြည်နယ်ဥပဒေချုပ်ရုံးနေနဲ့ကျားပြည်နယ်ဥပဒေတော်လို့တင်ပြရမယ့်အောက်ဖော်ရိုက်ပါဥပဒေကျမ်း၄ခုကိုလည်းစစ်စစ်ခဲ့ပါတယ်။ကာဒီကျားပြည်နယ်ကိုလူဆောင်တဲ့ကနေကိုလူဆောင်စုပစ္စည်းများချင်းမြအမြင့်ချင်းဆိုင်ရာဥပဒေမူကြမ်းခါခွေတပ်တန်းနဲ့ဆိုင်တဲ့ဥပဒေမူကြမ်းကာ
ဒီကျန်တော့ပဲဖြစ်ပါတယ်စာချုပ်စာတမ်းများစီစစ်ခြင်းနဲ့ပတ်သက်ပြီးတင်ပြရအောင်ဆိုရင်ကြားပြီနဲ့ဒီမှာရှိတဲ့ဌာနဆိုင်ရာများနဲ့ပတ်သက်တဲ့စာချုပ်စာတမ်းများကိုပြည်ထောင်စုရှင်းနေချုပ်ရုံးတို့စာချုပ်ပေါင်း62ခုကိုစစ်ဆင်နိုင်ရန်တင်ပြပြီးဖြစ်ပါတယ်ဒီလိုချုပ်အနေနဲ့တင်ပြရအောင်ဆိုရင်ကြားပြီနဲ့ဥပဒေချုပ်ရုံးနဲ့ဒီနယ်အတွင်းမှာရှိတဲ့ခရီးအမျိုးနယ်ဥ
ပြည်내ဥရိချုပ်ဦးဆိုင်ကျော်စံတင်ပြပါတယ်ပြည်내ဥရိချုပ်၏အစီအခံစာကိုပြည်내တော်တော်တွေမှတ်တမ်းတင်ရပြည်내တော်တော်ကိုယ်စားလှယ်များကသဘောတူပါလားခင်ဗျာသဘောတူပါလားခင်ဗျာသဘောတူပါလားခင်ဗျာသဘောတူပါတယ်ပြည်내ဥရိချုပ်ဦးဆိုင်ကျော်စံတင်ပြပါတယ်ပြည်내ဥရိချုပ်၏အစီအခံစာကိုပြည်내တော်တော်တွေမှတ်တမ်းတင်ကြောင်းကြေညာပါတယ် ပြည်내ပြည်내ပြည်တော်ဥက္ကဋ္ဌမှာတရား33ကျောင်းနိုင်ငံတကာပါလီမန်များညီလာခံတို့တယောက်ဖြစ်သည်မြန်မာပြည်တော်ကိုယ်စားလှယ်အဖွဲ့ဤပြည်တော်စုပြည်တော်တို့တင်ပြသည့်အစီအစဉ်မှာသာပြည်내ပြည်တော်တို့ကောက်လို့တင်ပြခြင်းတဲ့ကိုယ်စားလှယ်အဖွဲ့ပေါင်းသောဦးတည်ခွန်များကအနန္တဇန်စီအန်တန်နှင့်ဆက်လက်၍ညီလာခံတို့ရှင်းလင်းတင်ပြသည့်မြို့ခုံးကိုကြွားကြခဲ့ရာအောက်ပါတိုင်းကောက်လို့ခေါ်ပြပါတယ်ရခို
ဒီနေ့ကျွန်တော်တို့ကဒီနေ့လိုပါကြောင်းယခိုင်ပြည်ရဲ့အခြေအနေဒီလိုရှုပ်ပြီးစိန်ခေါ်မှုများရှိပါသဖြင့်ပြည်စလိုဖြစ်စေရပါကြောင်းကာလရှိခုံကျွတ်တိုးတက်မှုနေကြမှုများကြောင်းယခိုင်ဒီမွတ်စလင်အတိုင်းဝိုင်းများကြောင်းဆယ်စုနှစ်များစွာခေတ်ကအမြင့်တွယ်လာခဲ့သည့်တစ်ဖက်နဲ့တစ်ဖက်အပြာလာမယုံကြည်မှုဆိုရင်ကြောက်ရွံ့မှုတို့ကိုမိုးဆိုးရလာသည့်ဆိုးရလာသည့်ခဲ့ပါကြောင်း ယခိုင်ပြည်နယ်ဒီမြန်မာနိုင်ငံ၏အစည်းအဝေးတို့ပြည်နယ်ခုဖြစ်ပါကြောင်း2018ခုနှစ်ဩဂုတ်လ23ရက်တွင်ယခိုင်ပြည်သားအစ်စစ်တေပေါ်ပေါက်ခဲ့သည့်ရဲတပ်ဖွဲ့ဝင်များလူကြိုး၏တပ်ဖွဲ့ဝင်များ၏ကိစ္စရပ်၃၀ကိုအကြမ်းဖက်တမားများ၏အင်အား၃တိုက်ခတ်မှုများကအခြေအနေကိုပုံမိုးဆိုးရွားစေခဲ့ပါကြောင်းယခိုင်ပြည်နယ်တွင်ဆောင်ရွက်နေသော တူတက်မှုအခြေအနေများနှင့်ရင်ဆိုင်နေရသော စေခေါ်မှုများဆိုင်ရာရှင်းလင်းချက်ကိုမိမိတို့ကိုယ်တိုင်အဖွဲ့ကဖြန့်ဝေထားပြီးဖြစ်ပါကြောင်းမကြာသေးမီကအကြမ်းဖက်တိုက်ခိုက်မှုတံကို
ခန္ဓာခရတော်ယင်းဒေတာတွင်နေထိုင်သူအလုံးအတွက်လူသားချင်းစာနာဖန်တော်မှုဆိုင်ရာအကူအညီထောက်ပံ့များကိုမြမအစိုးရကလင်းလင်းမြန်မြန်တုံ့ပြန်ဆောင်ရွက်ပေးခဲ့ပါကြောင်းမိမိတို့တင်တဲ့သောဆုံးဖြတ်ချက်မူကြသည့်မြေပြင်ဖြစ်ပေါ်နေသောတကယ်တည်းအခြေအနေမှာကိုတင်ပြသောအစုပြည့်ချက်ဖြစ်သည့်ဒုက္ခတွေဟုဆိုရပေဘုရားရှင်များသာမကပဲဗုဒ္ဓဘာသာဝင်များဟိန္ဒူဘာသာဝင်များနှင့် အစားလို့ပါလာဖို့ကိုယုံကြည်ကြသည့်တိုင်းသားလူမျိုးတွေများပါဝင်ပါကြောင်းမိမိတို့အနေဖြင့်2012ခုနှစ်စက်တင်ဘာလ19ရက်နေ့အောက်တိုဘာလ10ရက်နေ့တို့တွင်နိုင်ငံတော်၏တိုင်ပင်ခံဘုတ်ကိုပြောကြားခဲ့သည့်နိုင်ငံတော်အခြေပြမှုခွန်းကိုကြိုဆိုပါကြောင်းဖြင့်အဓိကကျပြီးအလင်းများဆောင်ရွက်ပြီးလုပ်ငန်းတာဝန်ရုံးရုပ်ကိုနိုင်ငံတော်၏တိုင်ပင်ခံဘုတ်ကသတ်မှတ်ပေးခဲ့ပါကြောင်းရင်းတို့မှာ မိမိနေရာတို့ပြန်လာနေရအားလူသားချင်းစာနာထောက်ထားမှုဆိုင်ရာအကူအညီများထောက်ပြပေးရန်နေရာတပူချင်းများကိုဆောင်ရွက်ရန်အာခွေနေရာစုပါတိတ်ဆောင်သူများအားလုံးကိုပြန်လည်နေရာချထားရေးနှင့်ပြန်လည်ထူထောင်ရေးလုပ်ငန်းများဆောင်ရွက်ရန်တားငယ်ရခိုင်ပြည်နယ်တွင်စင်စစ်မပြရိတ်ချမ်းရေးဒီငယ်ရေးနှင့်ဖွံ့ဖြိုးတိုးတက်မှုတည်ဆောက်ရန်ဖြစ်ပါကြောင်း လူသားချင်းစာနာမှုအကူအညီထောက်ပံ့ပေးရေးပြည်내ရာဌာနရေးဖွံ့ဖြိုးရေးလုပ်ငန်းစဉ်များကိုစီမံကိန်းချမှတ်ဆောင်ရွက်ပေးခြင်းသည့်ရခိုင်ပြည်내အတွင်းသို့မဟုတ်ရခိုင်ပြည်내ပြည်ပသို့နေရာစုပါသူများအားလုံးပေါ်လူသားချင်းစာနာမှုအကူအညီများပေးအပ်နိုင်စေရန်လမ်းခွင့်ပေးနိုင်မည်ဖြစ်ပါကြောင်းကြေညာခဲ့ပါသည်။နံပါတ်1အဆိုပါမူကြသောခုအားမဲပွဲဆုံးဖြတ်ရပြီးအဖွဲ့ဝင်သုံးခုတကိုယ်၏ ထောက်ခံမဲ့အများဆုံးရရှိခဲ့တဲ့ဖြစ်အန်အာချီအိုင်ဒန်တီတီထည့်သွင်းစုနေရဆုံးဖြတ်ခဲ့ပါတယ်။နံပါတ်3ရေးစုဒူဂျာအာကွန်ဆန်ဆရီရက်ဆိုလူရှင်းတခုဖြစ်ညီလာခံအစည်းအဝေးကအတည်ပြုဆုံးဖြတ်ခဲ့ပြီးမြန်မာပြည်နယ်အဖွဲ့ခေါင်းဆောင်ကအဆိုပါမူကြားတခုလုံးကိုလက်မှတ်ခံပေးခဲ့ပြီးဒီဆိုရိတ်ပြုလုပ်ခဲ့ကြောင်းကြေညာပြောကြားခဲ့ပါတယ်။ မြန်မာကိုယ်စားလှယ်အဖွဲ့ခေါင်းဆောင်၏တုတ်ပံတုတ်ပြန်ချိန်ပါချက်ကိုပောက်ပါတိုင်းကောင်းလို့ဖော်ပြလာပါတယ်။ဆုံးဖြတ်ချက်မူကြားအေမြင့်ဆောင်ဝန်ထရီ7မြင့်ဆောင်2ဒက်ဒီပွိုက်50ဖော်ပြရမှုအပေါ်မိမိတို့ကိုယ်စားလှယ်အဖွဲ့အနေဖြင့်ရှင်းလင်းချိန်ပါလိုပါကြောင်းဆုံးဖြတ်ချက်မူကြား၏စာပိုက်များတွင်တင်းထန်စွာဖော်ပြထားသောမျိုးနွယ်စုအလိုက်တုတ်တင်ရှင်းလင်းခြင်းအချက်အလက်ရှာဖွေရေး
ကျွန်တော်တို့ရှိရန်လူပါဘူးရှင်နာအောင်ပါဒီကြောင်လူသားချင်းစာနာပေါ်တော်မှုအခြေအနေပေါ်မိလောက်ရနေပြီးပြုလုပ်ခြင်းဒီကိုကျိုးအတွက်မြို့ကိုဆောင်ရွက်နေသည့်ပုံစံဖြစ်သည်လက်တွေ့တွင်အိမ်လိုက်အားသက်ဖြည့်ရှင်းဆောင်ရွက်နေမှုကူညီရမယ့်ရောက်ပါကြောင်းမိမိတို့အနေဖြင့်နိုင်ငံတော်ဟာနိုင်ငံတကာအတိုင်းအဝန်ဤစာနာနားလည်မှုအကူအညီပေးမှုများနေအညီရခိုင်ပြည်နယ်မြောက်ပိုင်းတွင်ဖြစ်ပွားနေသော
ထို့ကြောင့်မိမိတို့ကိုယ်တိုင်အဖွဲ့အနေဖြင့်ဆုံးဖြတ်ချက်ဥပဒေနဲ့ပတ်ဝန်းသောအကြောင်းအရာများကိုသဘောပြုပါကြောင်းပြောကြားခဲ့ပါတယ်။နံပါတ်၄တရုတ်နိုင်ငံဆိုတဲ့အဖွဲ့မှာအစိုးရဥပဒေပတ်သက်၍ရခိုင်ပြည်နယ်၌လက်ရှိဖြစ်ပွားတဲ့စီတော်အခြေအနေများဖြင့်ရှုပ်ထွေးမှုရှိပြီးတရုတ်နိုင်ငံအနေဖြင့်ဆိုရင်ပြီးပါကြောင်းအစိုးရပြည်နာပြည်ရှင်းရမည်နိုင်ငံတော်အတိုင်းအဝိုင်း
nani, bengalani nengan doja, nanai nga lesi suni ni nai lesi di dai, sede ni nai pao, sangwe ya yeji ba jao, suba wujanwe pao mandi, jao ya miako, diu nengan di pi, tani ya pi pa jao, nane suni ke ba le. Jenere de wei yi, wara bi ku doja che, napa nga, tuno, hilaka siwe jimba ya, daska hi, nai bi do di, jenere de wei. ยูทูบดอกจุดเดียวโอเคครับผู้ที่คุณยังดีบัวรับเป็นคนเดียวอ่ะเจ้าจะเขียนอ้อบาร์ในกองทุนของยาอะไรผู้เขียนบาร์ดาบ้องสุนีอยู่ยุ่งในบ้องสุนีจ้าที่ในสุนีเจี๊ยบเจี๊ยบมุดลิสัยยามยาเจี๊ยบมุดลิสัยยามยาเสียด้วยนิทายบัวรับเนี่ยเจ้ามุดลูกมีเด็กที่ต่อเยื่อผู้ดอกเต็มที่กับบ้องสุนีเจ้าลูกจุดพักผ่อนมาจ้าจ้ามา
สุภาพบุรุษเนี่ยดีเจตจากกัญญาดีโลมีเนี่ยนายกเนี่ยจะดีเนี่ยจะดีถ้าหากได้รับเชื่อว่าดูเช่นเดียดทางบุกจูบันที่สองนายดีเช่นเดียดดีต่อป่าวที่จะคุยเนี่ยตาละเชื่อต่อเชื่อคุยพี่ดีกูจะรู้ดูเส้นทางชุ่มเย็นก็จะเชื่อใจมีมีลูกคนแรกก็ยังดีพี่กูก็อยากพาลูกสาวนี่ดูเนี่ยสุภาพ ยูเนสุปองโซที่นายสุนิมุญญาโกตัวเมียพี่ลูกใหม่นายมาตาเลยยูมุยปองซิมุนีที่ยืมลูกกูจากสินายมิวชุนิมาจอปีนี้นายเช็คที่แกกูพบเห็นติดตัวมาจอทุกเช้ามาหนึ่งวันหนึ่งอาทิตย์หนึ่งวันสองสัปดาห์ป้าตาปองโซไปเจอหนึ่งวันหนึ่งป้าตาปองโซสุนิมุขึ้นนี่หนึ่งวันหนึ่งลูกสัญญาเอสนามีป้าตาเอฟไปดูดีป้าตาปองโซนี่ดูยูปองโซสุนิมุขึ้นนี่แต่จ้าตาป้าไม่เข้าใจมาจอลูกเต็มยา ที่สิ่งอุตสาหกรรมสูงสูงกูพิเศษดีแต่ใครแต่เพียงหนึ่งจะไม่ว่าอะไรกูมีที่ว่าอะไรยากมากเพื่อนรู้มีมาพูดจองทุกฝ่ายสิ่งก็ทำมันจริงอยากแค่จะมาจองกระเป๋าในงานอารมณ์กูก็จะพิมพ์ชุดกูจะยังจะไปเพื่อนเลี้ยงไปแต่ดูนี่ยากเชิดตัวสิ่งนี้มันยากพิโรนันดีนี่ยากก็ดีอยากกูพิจิตรีอีหลังคันดีเลสิกระเป๋าก็ยังใส่เนี่ยต้องเสกหูยากกูพิเศษหนึ่งที่คุยงานกูเป็นอะไรดีมี จะโน้นนั่นแหละจะพูดว่าเจ้าแม้ในงานอีกที่มุกสีเอียใส่เจ้าเนี่ยตุนันนี่สั่งเลยไปจะโน้นตัวอีกตัวต่อสุยานี่จะเป็นลูกเพื่อนสีนัยใส่ไปอารมณ์ดีอยู่ด้านเดียวเนี่ยจะยิ่งใช้เดียวอุ้ยสมุยสุยอกจะเป็นวาระอีกช่วงช่วงมุมยาบุกการเวทุกอย่างยิ่งสีก้อยผู้ยูตุได้ยิ่งยูซ่ายิ่งมีผู้ยูตุได้ยิ่งเกิดตัวเสียงของยูสมุยยิ่งใส่พิเศษอะไรสิบี มาในงานอาเสบมาโนดิโมจีในงานชุดกูเปลี่ยนในงานด้วยสิ่งเหล่านี้ก็อาทุ่งนาพีอาเปลี่ยนชาจูบันสองยันเนี่ยชี้จับมาจองมาในงานนี้กระเป๋าบริยูมิโอเนสุกูเปลี่ยนบุญยาสุในงานยานเนี่ยมาเอคุปเชบมาจองมาในงานนี้กูไปทุ่งชาโตยินจีมุนีกูได้บาราเอสนาบาราเครียบาราเฮนุบาราลูกป่าวเวกูก็อยากบาราเมียมิโอชี้จับโต แต่เอาไว้ที่มาที่ท่านดียูมิโอเนสิยูมิโอเนสุที่อาตุเรนัสโรอีเดย์เชื่อใจเขาลุงยูเนสุมีอดีตในนั้นทำไมจะชอบไปเช่นเช่นตาฮาจาราพิสวาณีไทยแค่ละนี่ไทยตาแค่วัดเจ้าใจเขาจะลงตัวอีสั้นเสียตรงนั้นเชียร์จะใครพิจัยได้สิเช่นนี้จะจำเป็นว่าเราจะพิจารณาเช่นพิบีบาลายตุ่มโฮลุงมวยพิบีก็จะพิจารณาแค่เจ้าพ่อใจเขาดีเช่นนี้กู ดูดูกะเนี่ยมีตีไปยี่หัวตีตาเทียนชาดีในงานยี่มันจะพีหันดีเนี่ยเช่นตาพิบ้าจอจะลบดูดีจะใครมีเนี่ยบ่าวเองจะมาในงานตะวันลุ่นไหนยิ่งช้ามุจีเนี่ยมุเดี๋ยวอุ้ยสมุนรู้กูเดี๋ยวเลยที่สองไหนอ๋อแต่ละมาเดี๋ยวใครมีสวัสดิ์ตันดีจะชาร์จจ้าบ้าจอจะลบดูดียูโกยชูฟองดูดูคู่กูพิเศษอารมณ์กูพิเศษมีดีจะเป็นกูปงสังกูพิเศษ มีที่เปียงจะเช่นนี้เนี่ยและทางเพื่อนร่วมหมู่บ้านเจ้าในงานเราอสุยานี่มีมาปีรุ่นเดียพี่จะใครมุสลิมไทยเนี่ยยูเต้เมรมาจีเฮนิลูอับบาวิมชิดีลงเป็นทางต่อเสียดุขามยาบุกาลาเชตวาคันซาเคดายาดีที่ใครขยันต่อแต่ไม่อารมณ์ขันซายามุญยาดุขามยาด้วยโยมเองเสียดุจัดมาตาเชียบ้านเจ้าทูดู ทูดูอารมณ์ดีแต่ขั้นมุญญาเนี่ยจะไม่ว่าเราดีตามองยังว่าจงเตรียมเลยสิบ่าวเราแต่ท้องสักคนคนนี้โอโกลาจะเสนาเนี่ยสบายเฉยหน้าดีเดี๋ยวอุ้ยสมุยกูกาเวสอชอบดีจังดีเดี๋ยวตาเป็นเด็กใครดีดูเนื้อสูดูมีเนื้อสูดแต่เมียอาอากาเวเป็นดีมาในงานยังกิสการต้องเดือดสนิทจะจูดีสีสันที่ใจเนี่ยแต่ขั้นมีมาพิโรเคบ่าวเรา อาซาจำเป็นมาใหญ่แต่ใครมุญญาดีเนเน่สุดพิโรจีนีกูโอโมสุราเสวะจอบุลาบาเบชุดพิโรจีนีกูพิเศษหนึ่งอารมณ์ดีจุนีเย่เจสิตีน่าเนี่ยฉันก็พิเศษเช่นคู่กูชอบกันจูบันเช่นไงใส่แบงค์พี่ยามาสุยากาที่สามีโตแล้วอาเลดีดีเดียวอุลิสุมุจีนีกูที่ใครเป็นเจ้าสิกะดีโอโมเย่เป็นที่มีพิเศษเข้ามาจอบอีจีนีดี
อาสาเฟก็ต้องชาในที่อาจารย์เนี่ยดีกว่ามากๆรู้เมียอย่างด้วยยิ่งชาสว่านี้แทนอารมณ์สุขไรเนี่ยสมบัติยังชูมีอยู่ที่ปอสิเกะบ้าจ้าอยู่ช่วงที่เป็นยิ่งในนั้นดูทบีเกะจะยังดีอาชาตุมีอย่างดีเด็กใครมีเนี่ยอยู่ดูทบีเกะจะเขยยาบ้าจ้าเด็กใครมีเนี่ยสิโอโมยิ่งชาเนาะที่ทำยังดูทบีเกะจะมีอย่างด้วยในงานเราสุขยาก็ดูตาเจี๊ยสานามุกุยมีอยู่ ข้าวชาบูไม่ใช่เบ้ไม่ใช่ข้าวซีนิมยานี่นี่พ่อมาบีเลยใช่ป่ะจ๊อในงานเราสุขยาดีก็ละกระเป๋าตัวกระเป๋าตัวทำงานก็เป๋ช่วยด้วยดีมุ่งชัวร์มิสตาร์กูฟีอันน่าก็สั่งดีใครมีเนี่ยใส่ยาจะไม่ก็ไม่ใช่กับยาจะพิจารณาดูแลการเก็บดีเห็นดูดูแลด้วยชีนิมยานี่นี่ข้าวเดินพ่อยาไปดีดูท้าบ้าจ๊อยี่ปอสุดเลยพ่อยาท่านที่จะไม่ทราบยังไง จะไม่ก็ไม่ใช่สิ่งการเงินก็ยากไปชีวิตที่ดูดูเช่นกูจะดูปีดูบ้าจ้าอย่างว่าในงานนี้สิ่งเหล่านั้นแต่ไม่ใช่ชอบไปอย่างว่าในงานนี้เป็นยิ่งในงานรับกูเนี่ยเนี่ยเวชินชิดชิดชีวีในงานนักกูมาลมยับยาต่ออยู่ที่ชิดจ้าบ้าจ้าแต่โน้ตดีตามมาในใจอยากไปสั่งงานกูยินดีจะสื่อเนี่ยพิชชาชิมพีเป็นยิ่งงานอะไรงานในงานเนี่ยมาในงานนี้ยิ่งจะรอสั่งยิ่งงานกู ที่ไหนไหนก็ดูดูเช่นมาแต่ไม่มาตอนเดียวดีเช่นเช่นมาจ้าเนี่ยมาดูตรงนี้ดีรู้ตั้งนานนู่นเดียวเอาไปซื้อชุดตัวเลยเด็กใครมีเนี่ยชิ้นนี้กูเอชันคิมเนี่ยสว่าพี่เช่นไหนดีสมใจเจตยาบุเลสด้วยชีชามาไหนจูบยาเช่นยังไงเนี่ยใช่ปะเสียสับเอาไว้เลยใช่ปะจ้าปีเกิดนี่นั่นละเพื่อนเดียวมาดูตรงนี้ไหนสูตรกูปีดูกูตัวปีดูตัวกูเรียนนักเรียนเนี่ยจ้า มิวดาทุกคนดูแลยากะง่ายจ้าสุนีเข้าจ้าบ้าจ้าทุกสุนีจะต้องทำความเข้าใจดีๆกูสุภาพดูมีอาจารย์ในที่ไหนนี่ผมมาอาชีพดีดูแต่ได้รับคุณดีจะได้ยศีอ๋อจำเป็นบุจะเป็นอุบิเนียนดีเชื่อผมเชื่อสัมผัสยาสุยาอาจารย์ดูยิสุธาแต่ดูยิสุเชื่อบ้าจ้ายามาในงานนี้คิดดูอารมณ์กูจะพูดเชื่อ ผู้รับยาบุซึ่งจะติดชาร์จว่าซึ่งจะช่วยในเช่นนี้แต่สัญญาอุดรยาบุที่ผู้เชื่อสุยาอันนี้พี่ดาวเวคามุชิเซียที่จะช่วยเราเป่าในดีบุรีผู้ดูยาดีที่ยอดโตดงานดาวเวบุสาวยาสวรรค์ก็อาจจะมีเช่าโยจ้าเข้มงวดของดูเดียร์เช่นเช่นไปเลยแต่รู้ก็ป่าวันนี้แต่รู้จะใครที่จะตายยี่จีเด็ดตรงเต็มรูปด้วยเป็นความจำยาบุรีแล้วว่า ทีนี้ทุกคนก็จะได้ยินแค่เดียวกันนะสิ่งที่ยากดูดีอาจจะแก้ปัญหาได้ตัวนวราภูมิมาสิวีเอาเมื่อสวาปีเมียงจ้าจีน่าไปเช่นนี้จะรู้ว่าเราปีน้อยบ่จะรู้อะไรหลายสัมผัสที่ผู้บริโภคมา จะลบเปลี่ยนเป็นเนื้อหาเลยจะลบวาเลยไม่ดีกูไม่แบบไม่ลบกูแล้วไม่เป็นอะไรที่เอาเนี่ยมาเลยทุกชาติเลยสิลูกอีเนี่ยตัวกูท่าเปลี่ยนเลยทุกความมาเช็คไปเลยสิอารมณ์ทุกความในมาเลยสิ